ରାକ୍ଷୀ ବାନ୍ଧି ଯିମି ବଏଲେ ନାଇଁ ହୁଏ। କାଇଁ ହେଲା ଯେ? ରାକ୍ଷୀର ମହତ୍ଵ ତୁମେ ଜାଣିଛ? ନାଇଁ। ଏ ମା, 5 ଟଙ୍କା ଦେଲେ ଗୋଟେ ରାକ୍ଷୀ, 10 ଟଙ୍କା ଦେଲେ ଗୋଟେ ମିଠା, 15 ଟଙ୍କା ଦେଲେ କିଏ? ରାକ୍ଷୀଟା କିଏ ବାନ୍ଧିଥିଲେ ସର୍ବପ୍ରଥମେ? ହଁ। ଆଉ କଲି ଯୁଗରେ ଭଉଣୀମାନେ ଭାଇମାନକେ କାଏଁ ଯେ ରାକ୍ଷୀ ବାନ୍ଧସନ୍? ହଇ ଗୋ। ତୁମେ ସେ କଥା ଜାଣିଛ? ନାଇଁ ଜାନବାର। ଆରେ କାଏଁ ସେ ତୁମେ ରାକ୍ଷୀ ବାନ୍ଧି ଯାଉଛ? ହେଟା ପଇସା ଛିଲବାବାର ଲାଗି। ମୋର୍ ଦାଦା ପଇସା ଦେସି, ଏଥିର ମାନେ ରାକ୍ଷୀ ବାନ୍ଧସି। ଆଜି ପବିତ୍ର ରକ୍ଷାବନ୍ଧନ କଥା ତମକେ ବୁଝେଇ କରି କହେମି। ହଁ, ହଁ। ବୁଝିପାରୁଛ? ହଁ, କହ। ବୁଝାମା। ସମସ୍ତେ ବସନ୍ତୁ। ଶୁଣ ସୁଜନେ ଦେଇ ମନ ହୋ, ଏ ତ ପୁରାଣର ଏ ତ ଜ୍ଞାନ। ଶୁଣ ସୁଜନେ ଦେଇ ମନ ହୋ, ସତ୍ୟ ଯୁଗର ଏ ତ ବିଧାନ। ଏ ସଭା ମତେ କହିବି ଶୁଣ, ସତ୍ୟ ଯୁଗର ଏ ତ ବିଧାନ। ମର୍ତ୍ତ୍ୟପୁରେ ବଲି ଜନ୍ମ ହେଲା, ଦାନ କରି ତାଙ୍କ ଦିନ ଗଲା। ମର୍ତ୍ତ୍ୟପୁରେ ବଲି ଜନ୍ମ ହେଲା, ଦାନ କରି ତାଙ୍କ ଦିନ ଗଲା। ଗର୍ଭେ କଟଇ ତାଙ୍କର ଦିନ, ଶୁଣ ସୁଜନେ ଦେଇଣ ମନ। ଏ ତ ସତ୍ୟ ଯୁଗର ବିଧାନ ହୋ, ଶୁଣ ସୁଜନେ ଦେଇଣ ମନ। ଯେତେବେଲେ ସତ୍ୟ ଯୁଗରେ ସମକରଟା ଖୁଜିଛେଁ, ଆଜି ଚିଠି ପତ୍ର ସବୁ ମନା ଅଛେ, କାହାର ଚିଠି ମୁଇଁ ଆଜି ନାଇଁ ପଢ଼ବାର୍। ହଁ, ଠିକ୍ ଅଛି। ଆମର ବୟୋଜ୍ୟେଷ୍ଠ ଦାଦା ସମ୍ମାନ ରକ୍ଷା କରିକରି କିଛି ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗରେ ଏକବାର। ହରି ହରି। ଆଜ୍ଞା ମାନେ କହିଛନ୍ତି ନିଜର ହିସାବରେ ପ୍ରୋଗ୍ରାମ କରି କରି ଆମେ ଯିବାର ଅଛି। ହଁ। ଆଉ ଚିଠି ପତ୍ର ନାଇଁ ପଢ଼ ବୋଲିକରି ମନା କରିଛନ୍ତି। ସମସ୍ତଙ୍କଟା ମୁଇଁ ଖୁଚି ଦେଇଛି। ଏ ପିଲା, ହଁ। ତ ଯେତେବେଲେ ସତ୍ୟ ଯୁଗ ଥିଲା, ହଁ। ସତ୍ୟ ଯୁଗରେ ମର୍ତ୍ତ୍ୟପୁରେ ବଳି ରାଜା ବୋଲି ଜଣେ ଜନ୍ମ ହେଲେ। ହଏ, ହଏ। ସେମାନେ ମହାଦାନୀ ଥିଲେ। ହଁ। ଯିଏ ଯାହା ଦାନ ମାଗବା, ହଏ ଗୋ। ତାଙ୍କ ଦାନ ସ୍ୱରୂପରେ ଯାହା ମାଗଲେ ତାହାକୁ ଦଉଥିଲେ। ଦଉଥିଲେ ଗୋ। ତ ଦାନ କରି କରି ବଳି ରାଜାକୁ ଗର୍ବ ହେଇଗଲା, ମୋ ଠାରୁ ଆଉ ଦାନବୀର କିଏ ନାଇଁ ନ ବୋଇଲେ। ନାଇଁ ନ। ଗର୍ବ ଗଞ୍ଜନ ନରହରି, ହଁ, ହଁ। ଗର୍ବ ନ ସହନ୍ତି କାହାରି। ଯାହାକୁ ରଖନ୍ତି ଅନନ୍ତ, କେ କରି ପାରେ ବଳବନ୍ତ। ହଁ, ହଁ। ଭଗବାନ ଯାହାକେ ରଖବାର ଅଛେ, ଇ ବିଶ୍ୱ ବ୍ରହ୍ମାଣ୍ଡରେ ତାକୁ ମାରଲା ବାଲା କିଏ ଜନ୍ମ ନାଇଁ ହେବାର। ନାଇଁ ହେବାର ଗୋ। ଆଉ ଭଗବାନ ଯାହାକେ ମାରବାର ଅଛେ, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ତାକୁ ରଖଲା ବାଲା କିଏ ଜନ୍ମ ନାଇଁ ଜନ୍ମ ହେବାର। ଯେତେବେଲେ ବଳି ରାଜାର ଗର୍ବ ହେଇଗଲା, ହଁ। ସେ ସମୟରେ କାଣା ହେଲା? କାଣା ହେଲା? ସେହି ସମୟରେ ନାରାୟଣ ବାମନ ରୂପ କଲେ ଧାରଣ। ସେହି ସମୟରେ ନାରାୟଣ ବାମନ ରୂପ କଲେ ଧାରଣ। ବାଲିପୁରେ ଆସି ଦେଖ ଶୁଣ ହେ, ଶୁଣ ସୁଜନେ ଦେଇଣ ମନ। ସତ୍ୟ ଯୁଗର ଏ ତ ବିଧାନ ହେ, ଶୁଣ ସୁଜନେ। ଦେବତାଙ୍କର ଗୁରୁ ହଉଛନ୍ ବୃହସ୍ପତି। ହଁ, ହଁ। ଅସୁରମାନଙ୍କର ଗୁରୁ ହଉଛନ୍ ଶୁକ୍ରାଚାର୍ଯ୍ୟ। ହଏ ଗୋ। ଯେତେବେଲେ ବଳି ରାଜାଙ୍କର ମନରେ ଗର୍ବ ହେଲା, ଶୁକ୍ରାଚାର୍ଯ୍ୟ ଜାଣିପାରିଲେ ଯେ ବଳି ରାଜାର ନିଶ୍ଚିନ୍ତ ଭାବରେ ତାର ଗୋଟେ ଦୁର୍ଦ୍ଦଶା ଘଟବାର ଅଛି। ହଁ, ହଁ। ତ ବଳି ରାଜାଙ୍କୁ କହିଲେ ଶୁକ୍ରାଚାର୍ଯ୍ୟ ଗୁରୁ, ହଏ। ଭଗବାନ ସ୍ୱୟଂ ନାରାୟଣ ତତେ ଦାନ ମାଗବା ପାଇଁ ଆସିବେ। ହଁ, ହଁ। କିନ୍ତୁ ତୁଇ ତାଙ୍କୁ ଦାନ କିଛି ବି ନାଇଁ ଦେବୁ ବୋଲିକରି ମନା କରିଥିଲେ। ହଏ ଗୋ। ତ ବଳି ରାଜା କହିଲେ, ହଁ। ଯାହାର ପାଇଁ ମୁଇଁ ଆଜି ସମସ୍ତଙ୍କୁ ଦାନ ଦଉଛେଁ, ହଁ, ହଁ। ଭଗବାନ ଯଦି ମୋର୍ ଦ୍ୱାରକେ ଆସିବେ, ହଏ ଗୋ। ତ ମୁଇଁ କାଣା ଭଗବାନକେ ଖାଲି ହାତେ ଫିରେଇ ଦେବି? ଭଗବାନ ଯାହା ମାଗିଲେ ମଧ୍ୟ ମୁଁ ତାଙ୍କୁ ଦାନ କରିବି ବୋଇଲେ। ହଁ। ଯଦି ଭଗବାନ ବାରି ଲୋକ ଯଦି ଦାନ ନେବେ ବେଲେ ମୁଇଁ ଗୋଟେ କେଡ଼େ ବଡ଼ ବୀର ହେବି। କାଏଁ ହେଲେ ଯେ ମୁଇଁ ତାଙ୍କୁ ଦାନ ନାଇଁ ଦେବି ବୋଇଲେ। ହଁ, ହଁ। ତ ପ୍ରଭୁ ନାରାୟଣ ଗର୍ବ ଗଞ୍ଜନ ନାଇଁ ସହି କରି ସ୍ୱୟଂ ନାରାୟଣ ବାମନ ବେଶ ଧାରଣ କଲେ। ହଁ। ବାମନ ବେଲେ ଏଡ଼େଟେ ଛୁଆ ରୂପଟେ। ହଏ, ହଏ। ଆଉ ବଳିପୁରଙ୍କୁ ପହଞ୍ଚିଛନ୍ ଭଗବାନ। ବଳିଙ୍କର ଦ୍ୱାରେ ଭିକ୍ଷାମ ଦେହି, ଭିକ୍ଷାମ ଦେହି କହିଲେ। ହଁ। ତ ବଳି ରାଜା ଆସିଲେ, ଦେଖିଲେ ଯେ କେତେ ସୁନ୍ଦର ଛୁଆଟେ ତାଙ୍କର ଗୃହକେ ଭିକ୍ ମାଗବା ଲାଗି ଆସିଛେ, କିଛି ଦାନ ମାଗବା ଲାଗି ଆସିଛେ। ହଁ, ହଁ। ତ ବଳି ରାଜା ପଚରାଲେ ବାମନଙ୍କୁ ଯେ, ବାଳକ, ତମେ କାଣା ମାଗବା ପାଇଁ ଆସିଛ, ମାଗ ବୋଇଲେ। ମାଗ, ମାଗ। ତ ମୁଇଁ ତମକୁ, ତମେ ପରେ ତମର କଥା ଶୁଣିଛେ ଯେ ସମସ୍ତଙ୍କୁ ଯାହା ମାଗଲେ ତାହା ଦେସ। ଦଉଛ। ମୁଇଁ ବି ତମକୁ ମାଗବା ଲାଗି ଆସିଛେ। ହଁ। ତମେ ଯଦି ସତ୍ୟ ସତ୍ୟ ତ୍ରିବାଳ ସତ୍ୟ କରବ, ହଁ। ଜଳ ଛୁଇଁ କରି ଯଦି ସତ୍ୟ କରବ, ହଁ। ବୋଇଲେ ମୁଇଁ ତମକୁ ଜିନିଷଟେ ମାଗବି ବୋଇଲେ। ହଁ, ହଁ। ତ ବଳି ରାଜା ହସି ଦେଲେ। ହଁ। ଏଡ଼େଟେ ଛୁଆ ଲୋକ ଆର୍ କାଣା ମାଗବା ବୋଲି କରି ତାଙ୍କର ମନରେ ଟିକେ ଗର୍ବ ହେଇଗଲା। ପାରଲେ କି ବିସ୍କୁଟ ବୁସ୍କାଟ ମାଗି ପାରେ। ହଁ। ଯେତେବେଲେ ବଳି ରାଜା ସତ୍ୟ କଲେ, ଭଗବାନ କାଣା ମାଗଲେ ଜାଣିଛ? କାଣା ମାଗଲେ? ତିନି ପାଦ ଦାନ ଦିଅ ବୋଇଲେ। ହଁ, ହଁ। ପୁଣି ଥରେ ବଳି ରାଜା ହସି ପକାଲେ। ହଏ। ଅସୁର ମାନେ କେନ୍ତା ହସନ୍ ଜାଣିଛ? ଅସୁର ମାନେ କେନ୍ତା ହସନ୍ତି? ହେ ଛୁଆ, ତୁଇ ଯେଡ଼େ ଅଛୁ, ମୋର୍ ପାଦ ଏଡ଼କି ତୁଇ ଅଛୁ। ବୋଲେ ତୋର୍ ପାଦ କେଡ଼େ ଅଛେ ଯେ ମତେ ତିନି ପାଦ ଦାନ ମାଗୁଛେ? ହଏ ଗୋ। ଯେତେବେଲେ ସତ୍ୟ କରିଦେଲେ ବଳି ରାଜା, ସ୍ୱର୍ଗରେ ଗୁଟେ ପାଦ ରଖିଦେଲେ ପ୍ରଭୁ। ହଁ, ହଁ। ସ୍ୱର୍ଗଟା ତାଙ୍କର ହେଇଗଲା। ହଏ। ମର୍ତ୍ତ୍ୟରେ ଗୁଟେ ପାଦ ରଖିଦେଲେ। ରଖିଦେଲେ। ମର୍ତ୍ତ୍ୟ ମଧ୍ୟ ତାଙ୍କର ପାଦ ହେଇଗଲା। ହଁ। ଆଉ ଗୁଟେ ପାଦ ତାଙ୍କର ନାଭି କମଳରୁ ବାହାର କଲେ। ବାହାର କଲେ। ତ ବଳି ରାଜା ମୁଇଁ ହାରିଗଲି ପ୍ରଭୁ ବୋଲି ଆର ମୁଣ୍ଡକେ ନୁଏଁ ଦେଲେ। ଆର୍ ଗୋଟେ ପାଦ କେନେ ରଖମି ବୋଲି ଦେଖ, ଦେଖାବା ଲାଗେ ମୁଣ୍ଡ। ଆଉ ଗୁଟେ ପାଦ ମୁଇଁ କେନେ ରଖବି, ତିନି ପାଦ ମୁଇଁ ଦାନ ମାଗିଛେ। ହଁ, ହଁ। କହିଲା କି ମୋର୍ ମୁଣ୍ଡ ଉପରେ ଥୁଇ ଦିଅ ପ୍ରଭୁ ବୋଇଲେ। ହଏ ଗୋ। ବଳିଙ୍କୁ ପାତାଳେ ସେ ଚାପିଲେ, ବଳିଙ୍କୁ ସେ ପାତାଳେ ଚାପିଲେ, ପାତାଳେ ତାଙ୍କୁ ରାଜା ସେ କଲେ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ, ଶୁଣ ସୁଜନେ ଦେଇଣ ମନ। ଏ ତ ପୁରାଣର ଏ ତ ଜ୍ଞାନ ହେ, ଶୁଣ ସୁଜନେ ଦେଇଣ ମନ। ନୀଲ। ଏ ସୁର ନାନୀ, ହଁ, ହଁ। ଯେତେବେଲେ ବଳି ରାଜାଙ୍କୁ ପ୍ରଭୁ ପାତାଳପୁରରେ ଚାପି ଦେଇଛନ୍। ହଁ, ହଁ। ବଳି ରାଜା ପାତାଳରେ ଯାଇକରି ପଡ଼ିଛେ। ପଡ଼ିଛନ୍। ଆଉ ପାତାଳରେ ମଧ୍ୟ ରଜା ହେଇକରି ରହିଥିଲା। ହଁ, ହଁ। ତ ପ୍ରଭୁ ନାରାୟଣ ଯେତେବେଲେ ତାଙ୍କୁ ଚାପି ଦେଇଛନ୍, ହଏ, ହଏ। ସେଇ ବଳି ରାଜା ନାରାୟଣଙ୍କୁ ଦ୍ୱାରପାଳ କରି କରି ତାର ପାତାଳପୁରେ ମଧ୍ୟ ରଖିଥିଲା। ହଁ, ହଁ। ବେଲେ ଗୋଡ଼ କେନ୍ତି ଧରି ଦେଇଥିବା ଗୋ? ହଁ, ଦ୍ୱାରପାଳ ହେଇକରି ଭଗବାନ ବିଷ୍ଣୁ ପାତାଳପୁରରେ ରହିଥିଲେ। ହଁ, ହଁ। ଅନେକ ବର୍ଷ ବିତିଗଲା। ହଏ। ବିତିଗଲା ପରେ ମା ଲକ୍ଷ୍ମୀ ଚିନ୍ତା ହେଇଗଲେ। ହଁ। ଯେତେବେଲେ ସୃଷ୍ଟିଟା ସିର୍ଜନା ହେଲା, ଗୋଳକ ବିହାରୀ ବିଷ୍ଣୁ ହେଲେ ପାଳନକର୍ତ୍ତା। ହଁ, ହଁ। ପାଳନକର୍ତ୍ତା ହେଲେ ବିଷ୍ଣୁ। ବିଷ୍ଣୁ। ସଂହାରକର୍ତ୍ତା ହେଲେ ମହେଶ୍ୱର। ମହେଶ୍ୱର। ଆଉ ସୃଷ୍ଟିକର୍ତ୍ତା ହେଲେ ବ୍ରହ୍ମା। ବ୍ରହ୍ମା। ଯଦି ବିଷ୍ଣୁ ଯଦି ବୈକୁଣ୍ଠରେ ନି ଥିବେ ବେଲେ ଇ ବିଶ୍ୱ ବ୍ରହ୍ମାଣ୍ଡକେ କିଏ ପାଲବା ବୋଲିକରି ମା ଲକ୍ଷ୍ମୀ ଚିନ୍ତା କଲେ। ହଁ, ହଁ। ଆଉ କାଣା କଲେ? କାଣା କଲେ? ଆଗୋ ଲକ୍ଷ୍ମୀ। ବରୁଣ ଯେ ସେ କୁମାରୀ, ବାସୁକୀ ସଙ୍ଗତରେ ସେ ଧରି। ନିଜେ ବରୁଣ ସେ ଯେ କୁମାରୀ, ବାସୁକୀକୁ ସଙ୍ଗରେ ସେ ଧରି। ପାତାଳପୁରକୁ ସେ କରିଲେ ହେ, ଶୁଣ ଶୁଣ ଦେଇ କରି ମନ। ଏ ତ ପୁରାଣର ଏ ତ ଜ୍ଞାନ ହେ, ଶୁଣ ସୁଜନେ ଦେଇ ମନ। ବରୁଣଙ୍କ କୁମାରୀ ବେଲେ ସ୍ୱୟଂ ମା ଲକ୍ଷ୍ମୀ। ହଁ, ହଁ। ବାସୁକୀ ସର୍ପକେ ସଙ୍ଗତରେ ଧରିକରି ପାତାଳପୁରକେ ଯାଉଛନ୍। ଯାଉଛନ୍। ପାତାଳପୁରକେ ଯେତେବେଲେ ମା ଲକ୍ଷ୍ମୀ ପହଞ୍ଚି ଗଲେ, ହଁ। ସେ ଗୁଟେ ନାଗକନ୍ୟା ବେଶ ଧାରଣ କଲେ। କଲେ ଗୋ। ଆଉ ବଳି ରାଜାଙ୍କର ପୁରକେ ପହଞ୍ଚିଛନ୍। ହଁ, ହଁ। ତ ବାସୁକୀ ସର୍ପକେ, ହଁ, ନିଜେ ମା ଲକ୍ଷ୍ମୀ ରାକ୍ଷୀ ବନେଇଥିଲେ। ହଇ। ହଁ, ହଁ। ଆଉ ବଳି ରାଜାଙ୍କର ହସ୍ତରେ ବାନ୍ଧିଥିଲେ। ବାନ୍ଧିଥିଲେ। କାହାକେ ବାନ୍ଧିଥିଲେ? କାହାକେ? ବଳିକେ। ବଳି ରାଜାଙ୍କୁ ବାସୁକୀ ସର୍ପକେ ରକ୍ଷାବନ୍ଧନ କରି କରି ବାନ୍ଧିଥିଲେ। ହଁ, ହଁ। ଆଉ ଯେତେବେଲେ ମୁଇଁ ଆଜି ତମର ଠାରୁ, ଆଜି ତମର ଭଉଣୀ ହୋଇଗଲି ମୁଇଁ। ଆଜି ତମର ମୁଇଁ ବହେନି ଗଲି, ମୋକେ ରାକ୍ଷୀ ଗୁଟେ ବାନ୍ଧ। ତ ବାସୁକୀ ସର୍ପକେ ଯେତେବେଲେ ନେଇକରି ମା ଲକ୍ଷ୍ମୀ, ହଁ, ବଳି ରାଜାଙ୍କୁ ବାନ୍ଧି ଦେଇଛନ୍। ହଏ। ଆଜି ତ ତମେ ମୋର ଭଉଣୀ ହେଇଗଲ। ହଁ, ହଁ। ଯାହା ମାଗବ ମତେ ମାଗ ଭାଇ। ମାଗ। ମୁଇଁ ତମକୁ ନିଶ୍ଚିନ୍ତ ଭାବରେ ଦେବି। ହଁ, ହଁ। ତମେ ଯାହା ମାଗି ପାର। ହଏ। ମା ଲକ୍ଷ୍ମୀ କାଣା କଲେ? କାଣା କଲେ? ଯେନ୍ ବିଷ୍ଣୁଙ୍କୁ, ଗୋଳକ ବିହାରୀ ବିଷ୍ଣୁଙ୍କୁ ଆଣିକରି ତମେ ଦ୍ୱାରପାଳ କରି ରଖିଛ ଭାଇ। ହଁ, ହଁ। ସେ ବିଷ୍ଣୁଙ୍କୁ ମତେ ପୁଣି ଥରେ ଫିରେଇ ଦିଅ ଭାଇ। ଫିରେଇ ଦିଅ। ମୋକେ ଦେଇ ଦିଅ ସେ ବିଷ୍ଣୁ। ଯେହେତୁ ବଳି ରାଜା ସତ୍ୟ କରିଥିଲେ, ହଁ, ଯାହା ମାଗଲେ ତାହା ଦେବି ବୋଲିକରି, ହଁ, ହଁ। ତ ମା ଲକ୍ଷ୍ମୀ ବିଷ୍ଣୁଙ୍କୁ ପୁଣି ଥରେ ବୈକୁଣ୍ଠକୁ ନେଇଯାଇଥିଲେ। ହଁ, ହଁ। ତ ସର୍ବପ୍ରଥମେ ମା ଲକ୍ଷ୍ମୀ ବଳି ରାଜାଙ୍କୁ ରକ୍ଷାବନ୍ଧନ ବାନ୍ଧିଥିଲେ। ହଁ। ତ ବଳି ରାଜା କହିଲେ, ଯାହା ବି ଆଜି ମା ଲକ୍ଷ୍ମୀ ସ୍ୱୟଂ ମତେ ଭାଇ କରିକି ରକ୍ଷାବନ୍ଧନ ବାନ୍ଧିଛନ୍। ହଁ, ହଁ। ଇ କଲିଯୁଗରେ ସମସ୍ତେ ଭଉଣୀମାନେ ନିଜର ଭାଇକୁ ସେଇ ରକ୍ଷାବନ୍ଧନ ବାନ୍ଧିବେ। ହଁ, ହଁ। ଆଉ ସବୁଦିନ ସେଟା ରକ୍ଷାବନ୍ଧନ ବୋଲିକରି ସେ ଦିନଟା ପୂଜିତ ପାଳନ ହେବା ବୋଲି ହଁ, ହଁ। ବଳି ରାଜା କହିଥିଲେ। କହିଥିଲେ। ତ ସମସ୍ତେ ଏଇ କଲିଯୁଗରେ, ହଁ, ଭଉଣୀମାନେ ଭାଇଙ୍କୁ ରକ୍ଷାବନ୍ଧନ ବାନ୍ଧସନ୍। ହଁ, ଆଉ, ହଁ। ଭାଇମାନେ ନିଜ ଇଚ୍ଛାରେ ଭଉଣୀମାନଙ୍କୁ ଯାହା ବି ଦେସନ୍। ମାତର ମୁଇଁ କିଛି ଗୁଟେ ନାଇଁ ଦିଏ, ମୋର ବହେନକେ ଚକୋଲେଟଟେ ଦେସି। ଚକୋଲେଟଟେ ଠକି ଦେସ। ସେଟା ବି ସ୍ନେହ। ସ୍ନେହରେ ଦେସି। ନନୀଲ, ହଁ। ଏହି ପରି ଏ ପୁରାଣ ଜ୍ଞାନ ବାମନ ପୁରାଣରେ ଜାଣ। ଏହି ପରି ଏ ପୁରାଣ ଜ୍ଞାନ ବାମନ ପୁରାଣେ ଯେ ପ୍ରମାଣ। ଶୁଣ ସୁଜନେ ଦେଇଣ ମନ, ଶୁଣ ସୁଜନେ ଦେଇଣ ମନ। ସତ୍ୟ ଯୁଗର ଏ ବିଧାନ ହୋ, ଶୁଣ ସୁଜନେ ଦେଇଣ ମନ। ବାମନ ପୁରାଣର କଥା। କଥା। କିନ୍ତୁ ମହାଭାରତରେ ଅଲଗା ପ୍ରମାଣ ଅଛି ବୋଇଲେ। ଭଗବାନ ଶ୍ରୀକୃଷ୍ଣ ଶିଶୁପାଳଙ୍କର ମାଙ୍କୁ କଥା ଦେଇଥିଲେ। ହଏ। ଶିଶୁପାଳଙ୍କର ମା ଭଗବାନ କୃଷ୍ଣଙ୍କୁ ବାଦା କରିଥିଲେ, ହଁ, ହଁ। ଯେ ମୋର ପୁଅଙ୍କର 100ଟା ଭୁଲ ପର୍ଯ୍ୟନ୍ତ ତୁଇ କ୍ଷମା କରବୁ। ହଏ ଗୋ। ବଇଲାକେ ଭଗବାନ ଶ୍ରୀକୃଷ୍ଣ ହଁ କହିଥିଲେ। ହଁ। ତ 100ରୁ 1 ଯଦି ଅଧିକ ହେବା, ବେଲେ ତାକୁ ମାରିଦେବ। ମାରିଦେବେ ତୋର ଭାଇ। ତ ଶିଶୁପାଳଙ୍କର ଯେତେବେଲେ 100ରୁ ଅଧିକ ଭୁଲ ହେଇଗଲା, ହଁ। ଭଗବାନ ସୁଦର୍ଶନ ଚକ୍ରରେ ଶିଶୁପାଳଙ୍କୁ ବଧ କରିଥିଲେ। କରିଥିଲେ। ଯେତେବେଲେ ଶିଶୁପାଳର ମୁଣ୍ଡ କଟିଗଲା, ହଁ। ପୁଣି ଥରେ ସୁଦର୍ଶନ ଚକ୍ର ଭଗବାନ ଶ୍ରୀକୃଷ୍ଣଙ୍କର ପାସକେ ପଲେଇ ଆସିଲା। ହଁ, ହଁ। ତ ଯେତେବେଲେ ସୁଦର୍ଶନ ଚକ୍ର ଆସିଛେ, ହଁ। କୃଷ୍ଣଙ୍କର ପାସକେ, କୃଷ୍ଣଙ୍କର ଆଙ୍ଗୁଠିରେ ଟିକେ ବାଜି ଯାଇଥିଲା। ତ ଆଙ୍ଗୁଠିରେ ମଧ୍ୟ କଟି ଯାଇଥିଲା। ଆଉ କଟିକରି ଧାର ଧାର ରକ୍ତ ବହି ଯାଇଥିଲା। ତ ସେଇ ସମୟରେ, ହଁ। ନିଜେ ଦ୍ରୌପଦୀ ତାଙ୍କର ଶାଢ଼ୀକେ ଚିରି କରି, ହଁ। ଆଣିକରି କୃଷ୍ଣଙ୍କର ହସ୍ତରେ ବାନ୍ଧିଥିଲେ। ହଁ, ହଁ। ସେଟା ବି ନିଜର ଭଉଣୀ ଭାଇ ବୋଲିକରି ଭଗବାନ ଶ୍ରୀକୃଷ୍ଣଙ୍କୁ ବାନ୍ଧିଥିଲେ, ସେଟା ମଧ୍ୟ ରାକ୍ଷୀ ପାଳନ କରାଯାଏ। ହଁ, ହଁ। ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ନାନା ପୁରାଣରେ ନାନା ମତ, ହସି କହନ୍ତି ଚକ୍ରପାଣି। ଇହାଦେ ସମସ୍ତଙ୍କର ଏଣ୍ଟରଟେନମେଣ୍ଟ ଲାଗି ଆଜ୍ଞାମାନେ ସମ୍ବଲପୁରୀ ଗୀତଟେ ଗାଇବାକୁ କହିଥିଲେ। ଛୋଟିଆ କାଷ୍ଟିଂ ଟେ ଦିଅ ଗୋ।